କୋଟି ଭାରତ ମୁଦ୍ରା ପ୍ରଦାନ କରିଛନ୍। ଆଉ ଯେନ୍ଟା କି ଆମର ହିନ୍ଦୁ ଧର୍ମରେ ହଉ କି ସତ୍ୟ, ତ୍ରେତୟା, ଦ୍ୱାପର, ଏଇ କଲି ଯୁଗ ଚାରି ଯୁଗରେ ବର୍ଣ୍ଣନା ହେ। ତେଣୁକରି ମା ମାନକେ, ଗର୍ଭବତୀ ମା ମାନକେ 7 ମାସ ହେଲେ କାଇଁ ହେଲା ଯେ ପିଠା ଖୁଆଇ ଯାଏସନ୍, ତାର କାରଣଟା କାଣା ବୋଲି ଅତି ସୁନ୍ଦର ଭାବରେ ଆଜ୍ଞା ଗୋଟେ ପ୍ରଶ୍ନ କରିଛନ୍। ଆଚ୍ଛା। ଆଉ 50 ଟଙ୍କା ଦେଇଛନ୍। ଶ୍ରୀକୃଷ୍ଣ କରୁଣାକରଂ ଜଗଜ୍ଜନ ହିତಂ ରାଧାପତି ସୁନ୍ଦରଂ ଶ୍ୟାମକମାଦିତಂ। ଏହି ରାଧାକୃଷ୍ଣଙ୍କର ଆଶୀର୍ବାଦ ତ ବଳାନନ୍ଦ। ହରି ବୋଲ। ଆଉର ବାରେ। ହରି ବୋଲ। ତେଣୁକରି ଆଜ୍ଞା ଯାହା ଜାଣିଛନ୍ ଟିକେ ବୁଝେଇ ଦେମା। ତାପରେ ଆଗକେ ଯିବାର୍କେ ପଡବା। ହଁ, ହଁ। କାଁ କରି ମା ମାନକେ ଆମେ 7 ମାସେ ପିଠା ଖୁଆଇ ଯାଏସନ୍? ହଏ, ହଏ। ହଁ, ତେଣୁକରି କାଣା ହେଇଛେ ବାବୁରେ? ଆଜ୍ଞା ଶୁଣ ଶୁଣ ସନ୍ଥ ଜନ, ଶୁଣ ଶୁଣ ସନ୍ଥ ଜନ, ଇଟା ପୁରାଣର ବାଣୀ। ସଖା, ଆରେ ବାବୁ, ଗାଡ଼ି ଘିନବୁ ଯଦି କାଗଜ ପତ୍ର ନାଇଁ ନ, ସେ ଗାଡ଼ି ଘିନିକରି ବେକାର। ବେକାର। ଜମିନ ନେବୁ ଯଦି ପଟ୍ଟା ପର୍ଚା ନାଇଁ ନ, ସେ ଜମିନ ନେଇକରି ବେକାର। ଯଦି ପୁରାଣ ଶାସ୍ତ୍ର କହୁଛୁ, ଯଦି ପୁରାଣ ଶାସ୍ତ୍ର କେନ୍ ପୁରାଣରେ ପ୍ରମାଣ ଅଛି? ନା, ନା, କବିଙ୍କର ନାନା ମତ, ବେଦରେ ନାହିଁ ଆଦି ଅନ୍ତ। କବି କେନ୍ ପୁରାଣେ କେନ୍ ପ୍ରକାରେ ବର୍ଣ୍ଣିତ କରିଛନ୍? ତେଣୁ କରି, ବାବୁରେ, ଏ ବ୍ରହ୍ମ ପୁରାଣେ ପ୍ରମାଣ, ବ୍ରହ୍ମ ପୁରାଣେ ପ୍ରମାଣ କହୁଅଛି ପୁଣି, କହୁଅଛି ପୁଣି ଆଜ୍ଞା ହୋ, କହୁଅଛି ପୁଣି। ବାବୁରେ, ଆଜ୍ଞା ବ୍ରହ୍ମାଙ୍କର ଅଷ୍ଟପୁତ୍ର, ବ୍ରହ୍ମାଙ୍କର ଅଷ୍ଟପୁତ୍ର ଯଜ୍ଞ କରୁଥିଲେ। ସେ ଯଜ୍ଞରେ ଗୋମାଂସ ଯେ, ସେ ଯଜ୍ଞରେ ଗୋମାଂସ ଯେ ଆହୁତି ନ ଦେଲେ। ତେଣୁକରି ବ୍ରହ୍ମାଙ୍କର ଅଷ୍ଟପୁତ୍ର, ତାଙ୍କର ଆଠଟା ପୁଅ। ହଏ, ହଏ। ଯେ ଯଜ୍ଞ କର, ଗୋଟେ ଯଜ୍ଞ କରୁଥିଲେ, ଆଚ୍ଛା। ଆଉ ସେନ ଗୋମାତାକେ ମାରିକରି ମାଂସକେ ଆହୁତି ଦଉଥିଲେ, ଆଉ ସେ ମାଂସକେ ଆନିକରି ଖାଉଥିଲେ ସମସ୍ତେ। ଦିନେ କାଣା ହେଇଛେ? କାଁ ହେଲା? ଏନ୍ତା ପ୍ରତିଦିନ ଯଜ୍ଞ କର, ଆଉ ଗୋମାତାକେ କାଟି ଦେଇକରି ତାର ମାଂସକେ ଆହୁତି ଦେଇକରି ସେ ମାଂସକେ ଖାଇକରି, ହଁ, ହଁ। ତାର ହାଡ଼ ଗଣ୍ଡିକେ ଯୋଡ଼େଇ ଦେଇକରି ଫେର ଜୀବନ ନ୍ୟାସ ମନ୍ତ୍ର କରି କରି ତାକେ ଫେର ବସେଇ ଦିଅ। ବଶିଷ୍ଠ ଋଷି କାଣା କରୁନ୍, ବସେଇ ଦିଅ। ତେଣୁକରି ଦିନେ କାଣା ହେଇଛେ, ସେ ଆଠ ଜଣ ଋଷିଙ୍କର ମଧ୍ୟରେ କାଣା ହେଇଛେ ବାବୁରେ? ଯବନ ବଲିଣ ଦେଖ, ଆଜ୍ଞା ଯବନ ବଲିଣ ଦେଖ, ସେହି ଋଷିର ନାମ। ତାଙ୍କର ପତ୍ନୀ କଳାବତୀ, ତାଙ୍କର ପତ୍ନୀ କଳାବତୀ, ପୁରାଣେ ପ୍ରମାଣ। ସେ ଯବନ ଋଷିଙ୍କର ତାଙ୍କର ପତ୍ନୀ ହେଲେ କଳାବତୀ। ସେ ସମୟରେ କାଣା ହେଉଛି? ସେ ସମୟେ କଳାବତୀ ଆଜ୍ଞା ଥିଲେ ଗର୍ଭବାସ। ଏ ତା ଗର୍ଭକୁ ହେଉଥିଲା ଦେଖ 7 ମାସ। ଯେ କାଣା ହେସେ, ସେ ଯବନ ଋଷିଙ୍କର ପତ୍ନୀଙ୍କର ନାମ ହେଲା କଳାବତୀ। ସେହି କଳାବତୀ ଗର୍ଭବାସ ଅଛନ୍ ଆଜ୍ଞା। ଗର୍ଭବାସ ଅଛନ୍, ତାଙ୍କୁ 7 ମାସ ହେଉଛି। 7 ମାସ ହଉଥିଲା। ହେଲେ ଋଷିକେ କାଁ ବୋଲୁଛନ୍? କାଁ ବୋଲୁଛନ୍? ଏ ତମେ ତ ସବୁଦିନ ଯଜ୍ଞ କରି ଯାଉଛ। ହଁ। ହେ ସେ ଯଜ୍ଞର ପ୍ରସାଦ ଯେ ଆଜ୍ଞା, ସେ ଯଜ୍ଞର ପ୍ରସାଦ ଯେ ଆଣିବ ବହନ। ଇଚ୍ଛା ଲାଗୁ ଅଛି ପ୍ରଭୁ କରିବି ଭୋଜନ। ସଖା, ତେଣୁକରି ସେ କଳାବତୀ କହିଲେ ଯେ ହେ ପ୍ରଭୁ, ଯେନ୍ ଯଜ୍ଞ କରୁଛ, ହଁ, ହଁ। ସେ ଯଜ୍ଞରୁ ମତେ ପ୍ରସାଦ ଟିକେ ଆନିଦେବ, ଯେ ମୁଇଁ ମୋର ମନଟା ଶାନ୍ତି ହେବା, ଟିକେ ଭୋଜନ କରିମି, ପ୍ରସାଦ ଟିକେ ପେଇ କରିମି। ମନଟା ଲାଲସ ହେଇଗଲାନ ବୋଇଲେ। ହଁ, ଯେତେବେଲେ ଗଲେ ସେଇ ଅଷ୍ଟ ଋଷି ଫେର ଯଜ୍ଞ କରି, ହଁ, ହଁ। ଗୋମାତାକେ ମାରିଦେଲେ। ହଁ। ମାରି ସାରିଲା ପରେ, ଆଚ୍ଛା, ଆଚ୍ଛା। ସେ ମାଂସକେ ଆହୁତି ଦେଲେ। ଆର୍ ସେଇ ସମୟରେ ଯବନ ଋଷି ବୋଇଲେ, କାଁ ବୋଇଲେ? ଯେ ମୋର ପତ୍ନୀ ତ କହିଛନ୍, ହଁ। ଯେ ମତେ ପ୍ରସାଦ ଟିକେ ଆନିଦେବ ବୋଲିକରି। ହଁ। ତେଣୁକରି କାଣା କଲେ? କାଁ କଲେ? ଏ ମାଂସ ଏକ ନେଇ ଦେଖ, ମାଂସ ଖଣ୍ଡେ ନେଇ ଦେଖ, ପୋତିଲେ ବହନ। ଘରକୁ ଆଣିବା ମାତ୍ରେ ବିଚାରନ୍ତି ମନ। ରାଜୀବ ଲୋଚନ, ରାଜୀବ ଲୋଚନ ରାମ ହେ, ଦୁର୍ବାଦଳ ଶ୍ୟାମ, ଦୁର୍ବାଦଳ ଶ୍ୟାମ। ସଖା, ସେ ମାଂସ ଖଣ୍ଡିକେ କାଣା କଲେ ଯବନ ଋଷି? କାଁ କଲେ? ଗାତ୍ ଗୁଟେ କୁଡ଼ି ଦେଲେ। ହଁ, ହଁ। ମାନେ ବାଇଲ ଟିକେ ଏଛିରେ ଦେଇକରି ମାଂସକେ ପାଟି ଦେଲେ। ପାଟି ଦେଲେ। ଆର୍ ଘରକେ ଆନିକରି ଆସଲା ବେଲେ ବାଟେ ଭାବୁଛନ୍। କାଁ ବୋଲଛନ୍? ଯେ ଇ ମାଂସକେ ନେଇକରି ଯିମି ବୋଇଲେ ଆର୍ କାଣା କଲେ? କାଁ କଲେ? ଆର୍ ସତ୍ୟ ଯଦି ମୋର ନାମ ଥିବ ଯେ ଯବନ। ଯଦି ମୁଇଁ ଯବନ ଋଷି ବ୍ରହ୍ମାଙ୍କର ପୁତ୍ର। ଆଚ୍ଛା, ଆଚ୍ଛା। ଏଇଟା ଆରିସା ପିଠା ହଇବୁ ବୋଲି କହିଲେ ବହନ। କହିଲେ ବହନ, କହିଲେ ବହନ। ସେ ମାଂସ ଖଣ୍ଡେକ ଆରିସା ପିଠା ମାନେ ଅର୍ସା ପିଠା ହେଇଗଲା। ସେ ପିଠାକେ ଆନିକରି କଳାବତୀକେ ଦେଲେ। କଳାବତୀ ଯେତେବେଲେ ଖାଇ ଦେଇଛନ୍, ଗର୍ଭବାସ ହେଇଛନ୍, ତାପରେ ସନ୍ତାନ ଜନ୍ମ ହେଲା। ଆଚ୍ଛା, ଆଚ୍ଛା। ତାପରେ ଇନୁ ଟିକେ ପଛକେ ଫିରମା। କେନ୍ତା ବତରେ ଫିରମା? ଯେତେବେଲେ ଗର୍ଭବାସ ହେଇଛନ୍ 7 ମାସରେ ସେ ଆରିସା ପିଠା ଖୁଆଲେ। ହଁ, ହଁ। ତ ଯେତେବେଲେ ଗର୍ଭବାସ ହେଲେ ଗୋଟେ ସନ୍ତାନ ଜନ୍ମ ହେଲା। ଯେତେବେଲେ ଗୋମାଂସ ଖାଇଛନ୍ କଳାବତୀ, ଯେତେବେଲେ ସନ୍ତାନ ଜନ୍ମ ହେଲା, କିଏ ଜନ୍ମ ହେଲା ଜାଣିଛ? ଏ ଯବାନ ବଲିଣ ଦେଖ ପଠାଣ ଜନ୍ମିଲେ। ତେଣୁ କରି ଗୋମାଂସ ଯେ ଭକ୍ଷଣ ଯେ କଲେ। ସେ ମାଂସ ଯେତେବେଲେ ଗୋମାଂସ ଖାଇଛନ୍, ଆଜ୍ଞା, ବ୍ରହ୍ମ ପୁରାଣରେ ପ୍ରମାଣ ଅଛେ, ସେନ ପଠାନ ଜନ୍ମ ହେଲେ। ତାରପରେ ସେ ଗାଈର ଜୀବନ ନ୍ୟାସ ଦେଇ ନାଇଁ ପାରଲେ, ପିସେ ତ ନାଇଁ ଯାଇଛନ୍ ନା। କେନ୍ତା କଲେ? ତେଣୁକରି ବଶିଷ୍ଠ ଋଷି ପବିତ୍ର କଲେ, ପବିତ୍ର କରିକରି ତାର ଦୁଇଟା ଶିଙ୍ଗକେ ଯୁଡ଼େ ମୂଲା ବନାଲେ, ମୂଲା କଲେ, ଆଉ ତାର ଲାଞ୍ଜକେ ଆଖୁ କଲେ, ମାନେ କୁସେର କଲେ, କୁସେର କଲେ। ଆଉ ଯେନ୍ ଜାଗାରେ ମାଂସଟା ପାଟି ଦେଇଥିଲେ ଯବନ ଋଷି, ଆଚ୍ଛା, ଆଚ୍ଛା। ସେ ଜାଗା ତ ପ୍ରତିଷ୍ଠା ନାଇଁ। ସେ ଜାଗାରେ ଲେସୁନ ପିଆଜ ଜନମ ହୋଇଲା। ଏ ତେଣୁ କରି ଆଇଷ ବୋଲି ମନ୍ଦିରେ ନ ଲାଗିଲା। ଯେନ୍ ଜାଗାରେ ମାଂସଟା ପୋତି ଦେଇଥିଲେ, ସେ ଜାଗା ଅପବିତ୍ର ଥିଲା। ଆଚ୍ଛା, ଆଚ୍ଛା। ସେନୁ କେନ୍ଟା ଜନ୍ମ ହେଲା? ହଁ, ହଁ। ଲେସୁଣ ଏବଂ ପିଆଜ। ସେଟା ଆଇଷ ବୋଲିକରି ଶିବ ମନ୍ଦିରେ ବୋଲବମ୍ ଗଲେ ଦେଖସ, ଲେସୁନ ପିଆଜ ଖାଏସ ନାଇଁ? ନାଇଁ ଖାନ୍। ଏଟା ହଉଛେ ବ୍ରହ୍ମ ପୁରାଣର ପ୍ରମାଣ। ଯାହା ପ୍ରମାଣ ଥିଲା ଆଜ୍ଞା, ତାହା ବୁଝେଇକରି କହିଲା। ତାପରେ ଏଇଟା ଗୋଟେ 20 ଟଙ୍କା ଦେଇଛନ୍ ଆଜ୍ଞା, ଆଉ ଗୋଟେ ପ୍ରଶ୍ନଟେ କରିଛନ୍। ହଁ, ହଁ।